ພີ່ນ້ອງ ໃຈນ້ອຍລົງມາຫົດສວນໃນມື້ນີ້. ສະບາຍດີປ້າລຸງ. ໄປຫົດສວນນຳແມ່ດຳກັບແມ່ໃຫຍ່ແທັກໄປ. ໂອ້ ຫຍັງນະ? ມື້ຄືນນີ້ບັກຫຳໄປຫຼິ້ນໝາກສະໄລເດີບໍ່? ໄປສະໄລເດີກັບພໍ່ໄຂ່ບໍ່? ລົງມາຫົດສວນກັບແມ່ໃຫຍ່ ກັບແມ່ໃຫຍ່ດຳເພິ່ນ. ສວນອັນນີ້ນະ ເຮົາບໍ່ໄດ້ຫົດ ເຈົ້າເພິ່ນຫົດ ເຮົາຫົດແຕ່ສວນແຕງໂມ. ເບິ່ງແດ່ໝາກມ່ວງ ພີ່ນ້ອງກຳລັງຈັບ. ໂອ້ ຊິ ໄປ ໄປ. ສວນກໍງາມພີ່ນ້ອງ ສວນຄົວ. ສະບາຍດີພີ່ນ້ອງ. ຈັກມື້ຫົດເທື່ອໜຶ່ງ? ສາມສີ່ມື້. ແມ່ນ ບໍ່ແມ່ນວ່າຕັກຫົດເດີພີ່ນ້ອງນີ້ ເອົາຊາຍໄດ້ສີດໃສ່ເລີຍ. ມະເຂືອນະເປັນດອກແລ້ວໄດ໋. ມື້ໃດແມ່ມານະ? ຫຶ? ໄມ່ຮູ້ຊິ. ຈັບໄວ້ນະແມ່ ມັນຖືກອັນນີ້ນະ ມັນຖືກອັນຈັບສາຍນະ. ຈັບຍຶງຄືນ ມັນຖືກຕົວກົກໝາກແຕງມາ. ເປັນດອກແລ້ວ ໝາກຖົ່ວກໍເປັນດອກແລ້ວ. ແມ່ດຳເອີຍ ແມ່ດຳ ເກັບຜັກບຸ້ງໄປໃສ່. ບັກຫຳນະ ຢາກກິນ ຫຍັງ? ຢາກກິນຕົ້ມມາມ່າ ຕົ້ມເຂົ້າປຽກ ຜັກຕັງສາຍ. ລູກສາວນະບໍ່ໄດ້ກິນເຂົ້າຊ້ຳບໍ່ຈັກ. ບໍ່ໄດ້ກິນເຂົ້າແລ້ວກໍໄດ້ເງິນອີກ ໄປເລີຍ. ພໍ່ກັບແມ່ລົງໄປພັງຫຼັກ ເກັບຜັກບົວກ່ອນ. ເປັນດອກເບິດເລີຍເນາະ. ເອົາຂວດມາ. ຊິໄດ້ກິນຢູ່ບໍ່ນີ້? ໃຫ້ມັນມີກົກໝາກແຕງ. ຄືເປັນດອກແຕ່ເຫິງ ຄືບໍ່ເປັນໝາກ? ສັກຂ້າງໃຫ້ມັນກໍຂຶ້ນເນາະ. ເຮັດຫຍັງເດ້ ດີແທັກເອີຍ? ໂອ້ຍ ອີແທັກນະໄປປາແລ້ວມື້ວານນີ້ ອີແທັກໄປສ່ອງປາແລ້ວ. ເຖົ້າໄປໃສວານ? ເອົາແຈກໄປແປງລົດໄດ້ ແປງລົດ ໝົດ 2300 ພຸ້ນເດີວານ. 3300 3300. ໂອ້ຍ ເຫັນແຕ່ໃນກະປູ. ຢາກໄປນຳເອີຍ ມັນ ແຂກນະໄປສ່ອງປາເລີຍ ແຂກນະ. ເປົ່າເບິ່ງດູ ເປົ່າ. ມາຊື້ນຳປ້າເອື້ອຍ ປ້າເອື້ອຍ ອັນໜູບໍ່ມີເງິນທອນເດີຄ່ະ. ຫາມັນວ່າຊື້ມາແຕ່ບຸນ ມັນໄປບຸນບໍ່ມື້ຄືນນີ້ນະ? ໂອ້ຍ ມັນໄປບຸນໄປສິນໃສ? ຕົວະນັ້ນ ໄກໆໜຶ່ງກໍພໍໄຄວ່າຊັ້ນ. ໄປບຸນບ້ານປັງ ມັນຈະໄປຂີ່ໝາກສະໄລເດີບ້ານປັງ. ມັນກໍຈະໄປຂີ່ຫ້ອຍ. ອັນນ່າຂະໜາດເນາະ ໝອກແຮງອີ່ຫຼີມື້ເຊົ້ານີ້ພີ່ນ້ອງ ແຮງຄູ່ມື້ ຈົນບໍ່ເຫັນຫຍັງ. ໝາກມ່ວງກຳລັງຕິດ ເປັນດອກສອງຕົ້ນນີ້ລະ. ປ້າ ຕົ້ນນີ້ກໍໝາກມ່ວງໂລນີ້. ບໍ່ຄືເຫັນໝາກສີດາຊະ? ເຮົາກໍເຫັນດຸງພຸ້ນ ຕົງອັນ ເປັນດອກເລີຍໝາກສີດາກັບພີ່ນ້ອງ. ພີ້ຫຳພີ້ ພີ້ໝາກນີ້ ເຮີ້ຍ ມັນແລ້ວ ບໍ່ທັນສຸກ. ໂອ້ຍ ມັນແລ້ວ. ມັນເປັນດອກ ພໍຫົດນັ້ນເປັນດອກເດ້ ໝາກລຸ່ມ. ນ້ຳໜອງກໍຍັງຫຼາຍພີ່ນ້ອງ. ຄັນປູກໝາກໂມອີກກໍຊິຍັງໄດ້ຢູ່ບໍ່ຈັກ. ຫຶ? ຄົນທຳນ້ຳຫຼາຍ. ຫຶ? ຄົນທຳນ້ຳຫຼາຍ. ນ້ຳເຍອະບໍ່? ສຳບາຍດີເດີພີ່ນ້ອງ ລົງເລາະເບິ່ງສວນອີກກ່ອນພີ່ນ້ອງ. ມື້ນີ້ບໍ່ໄດ້ຫົດເນາະ ຫົດແລ້ວມື້ຊືນນີ້ ມື້ວານນີ້ກັບມື້ນີ້ ບ່າສອງວັນພີ່ນ້ອງ ບ່າສອງມື້ ມື້ທີສາມໄດ້ຫົດ ຫົດນ້ຳ. ອີກປະມານທິດ ຫຼື ທິດປາຍເນາະ ກໍຄືຊິໄດ້ເລືອກໝາກພີ່ນ້ອງ ເພາະວ່າເຮົາບໍ່ທັນໄດ້ຕ້ອງມັນເດີ ໝາກເຮົາບໍ່ທັນໄດ້ເລືອກ. ນີ້ພີ່ນ້ອງ ນີ້ ມັນຊິ ເຄືອໜຶ່ງຊິມີຢູ່ເທົ່າໃດໝາກເນາະ ເຮົາຊິເລືອກເອົາໝາກໃດ ເຮົາກໍ ໝາກໃດງາມ ເຮົາກໍເອົາໝາກນັ້ນເນາະ. ບໍ່ພີ່ນ້ອງ ເຄືອໜຶ່ງມັນຫຼາຍໝາກ ເຮົາຊິເອົາໝາກໃດ ເຮົາກໍຄັດເອົາເດ້. ຄືເຄືອນີ້ກໍນີ້ອອກມານີ້ເປັນໝາກ ອອກມາພີ້ ຈະເປັນໝາກໂມຂາວບໍ່ຈັກ ບິກຊັນພີ່ນ້ອງ ເຮົາມາປູກ ບໍ່ເຄີຍປູກດອກບິກຊັນ ມີແຕ່ປູກຊ້າງແດງກັບຊ້າງດຳ. ມັນຊິມີຢູ່ສາມເຄືອ ສີ່ເຄືອ ມັນຊິເປັນໝາກໄປເບິດ ແລ້ວກໍເລືອກເອົາບາດ. ໝາກໃນປາກຂຸມເຮົາກໍປິດອອກເລີຍພີ່ນ້ອງ. ຂຸມລະສອງເຄືອເນາະ ຂຸມລະສອງຕົ້ນ ບໍ່ແມ່ນສອງເຄືອ ສອງເຫງົາ ສອງເຫງົາມັນກໍຊິມີຫຼາຍເຄືອຢູ່ ແຕ່ວ່າບາດເອົາໝາກນະ ເອົາເຫງົາລະໝາກ. ໂຕງາມ ໂຕຂີ້ຮ້າຍເດີພີ່ນ້ອງ ມັນກໍບໍ່ໄດ້ສ່ຳກັນ. ຊິເຫຼືອປະມານ 1000 ບໍ່ ເຊື່ອຊິຮອດພີ່ນ້ອງ ເຫຼືອມັນກູດມັນຕາຍມັນຫຍັງນະ ປະມານ 1000 ຂຸມ. ໄຮ່ນີ້ຖີ່ກວ່າໝູ່ ມັນເລີຍໜາຕຶບ ໄຮ່ນີ້ກັບໄຮ່ນ້ອຍຫັ້ນ. ເນາະ ພີ່ນ້ອງ ໝາກມັນ ເຮົາກໍເລືອກເອົາ ຊິເລືອກເອົາໂຕໃດກໍ ຊິເອົາໝາກເຫງົາຫຼືໝາກເລີຍເຫງົາ ເຮົາກໍເບິ່ງ ໝາກໃດງາມເນາະ. ເລີ່ມມັນຮ້ອນແດ່ແລ້ວພີ່ນ້ອງເອີຍ ແຕ່ວ່າອາກາດເຢັນຍາມມື້ແລງມານະ ນ້ຳໝອກລົງມັນກໍຊິໄຄແດ່ເນາະ ແຕງໂມກໍມັນກໍຊິງາມຂຶ້ນແດ່ ໝອກລົງສອງສາມມື້ແລ້ວເດ້. ຫາກອາກາດນະເຢັນພີ່ນ້ອງ. ເກັບພາບໄວ້ພຽງສ່ຳນີ້ເດີພີ່ນ້ອງ. ຝາກກົດໄລ ກົດແຊ ກົດຕິດຕາມຊ່ອງພໍ່ດີແທັກເດີ ເພື່ອເປັນກຳລັງໃຈເນາະ. ເຮົາໄດ້ເຮັດຄລິບຕໍ່ໆໄປພີ່ນ້ອງ. ພໍ້ກັນຄລິບໜ້າ ສະບາຍດີ.